ཡ་ཇུ་ལེ། ཚང་མ་ལ་གུཌ་མོར་ནིང་། སད་སི་རི་ཨ་ཀཱལ། ས་ལམ་ཨ་ལེ་ཀུམ། ང་བཀྲ་ཤིས་འཛིན་གྲུབ་ཨིན་ཡུ་ཊུབ་པར། ཏེ་ནེ་ངའི་ཡུ་ཊུབ་ཆེ་ནལ་གཟིགས་མཁན་ཚང་མ་ལ་ཇུ་ལེ། སྔ་དྲོ་བདེ་ལེགས། གུཌ་མོར་ནིང་། སད་སི་རི་ཨ་ཀཱལ། ས་ལམ་ཨ་ལེ་ཀུམ། དུ་བ་ར་ལེ། ཏེ་ནེ་དག་ས་ང་གྲུབ་ཨིན་ན་སྔ་ཏོ་ཆུ་ཚོད་6་པའི་ཀ་བིང་པིན། ཏེ་ནེ་ཆུ་ཚོད་8་པའི་ཀ་ཏེ་གི་ལེབ། ད་ཙམ་ཞིག་ཆག་ལེ། གན་ཊ་ཙམ་ཆག་ཡ་ལེ། 6་འི་ཀ་ང་བིང་སེ་སྔ་ཏོག་འགྲུལ་པིན། ཏེ་ནེ་8་འི་ཀ་དག་ས་ཏེ་གི་ལེབ། ཏེ་ནེ་ང་དག་ས་ཏེ་ནེ་ང་པི་ཤུ་ཙེ་ན་ཐུར་ལ། ཡ་ཏེ་ནེ་ལིང་ཤེད་དུ་ན་གྱེན་ན་ཏེ་ནེ་ཀི་སི་ཀོར་ཀོར་ཟེར་ནོག་ལེ་ཡ་ལེ། ཀི་སི་ཀོར་ཀོར་རེ་ཏེ་རྒྱ་ལམ་ཆུ་ཚོད་སྐོར་པི་ཀ་འདི་ཀ་ན་ཙ་པིག་ཞིག་གི་ངའི་བརྙན་ཐུང་པོ་ཉེ་ཞ་གཟིགས་འབུལ་ལ་ཕུལ་ལེད། ཏེ་སྔན་མ་ཆུ་ཕར་ཀ་ན་འགྲུལ་ལ་ནོག་ཡ་ལེ། ཏེ་ནེ་ཀ་ན་འགྲུལ་ལ་ཀི་སི་ཀོར་ཀོར་པོ་འགྲུལ་ཚེ་ལ། ཏེ་ནེ་ཡ་ཀ་ན་ལིང་ཤེད་དུ་ལེབ་ཅེས་ཚུགས་པ་ལ་གན་ཊ་3་ཐལ་ཙམ་ཞིག་འགྲུལ་ལེ་ཙོག་འགྲུལ་བིང་ན་ཡ་ལེ། གན་ཊ་3་ཐལ་ཅེས་མི་ནེ་ལེབ་བིན་ཀུན་ཡ་དག་ས་གན་ཊ་2་ཐལ་ཅེས་ལེབ་འདུག་ཡ་ལེ། ཏེའོ་སོང་པ་སང་ན་ཏེ་ནེ་ད་ང་བན་ཅི་རེ་ད་ཕི་ཏོག་ཀོ་ཅེ་མི་ནོག་ད་ཉི་མའི་གུང་ཅེ། ཏེ་ནེ་ང་ཞའི་ཁྲི་ཀ་ཡི་ལམ་ཅོ་ཁན་ཁྲི་ཀ་དེར་ས་བི་དཔོན་བསམ་འཕེལ་ས་བི་ཕོན་ཡོང་ཞ་ལེ། ནེ་ཁོང་ཀ་སལ་ནང་བཞིན་ང་ཏེ་ཀེ་ཡང་སྐུལ་མེ་ཡང་མཇལ་པིན། ཅི་བ་ཟེར་ན་ཁོང་ལམ་ཏེ་ནེ་གྱེན་ན་ཏེ་ནེ་པི་ཤུ་ཙེ་ཟེར་ཙེ་ཀ་ལམ་ལེབ་ཅ་དང་ལེབ་ཁ་ཚང་ཞག་ལེབ་ཅ་ཙོགས་ཤིག་འོམ་བཞིན་ཏེ་ལེབ་མ་ཁྱུད། ཏེ་འདུག་ག་ག་ཚུགས་པ་ལེབ་འདུག་གུ་ཟེར་ཕོན་ཡོག། ཏེ་ནེ་ཡོག་པོ་དྲག་པོ་ཙམ་ཞིག་ཆག་ཚར་ཙོགས་མ་ཚར་ཙོགས་ཟེར་འདུག་ང་ལྟ་སེ་ནག་ཆ་ཡབ་སེ་ཀོལ་ཡ་བི་ཌིའོ་ཅོ་སེ་ཀོལ་ཏེ་ཙང་ཏེ་ནེ་ཁྲི་ཀ་ས་བི་ཀ་ནང་བཞིན་ཏེ་ནེ་ཁོང་སྐུ་ཞུ་བའི་ཀ་ན་ཞུ་བ་ནང་བཞིན་ཏེ་ང་ཏེ་ཀེ་ང་ལ་ཤ་ག་མ་ཚི་ཡ་ལ་ཏེ་ནེ་བི་ཟུག་འགྲུལ་ཆེ་ལ་མ་ཚི་ཡ་ལ་ང་ཏེ་ཀེ་མ་ཁུ་ཤི་ནེ་ཡང་པོ་ཡོང་སེ་ཨིན། ཏེ་ནེ་ཀེ་བི་ཌིའོ་ཅོ་ཆེ་མག་སབ་ཏུ་དོ་ཨིན་ཡ་ལེ། ནེ་ཁྲི་ཀ་ས་བི་མ་ན་ཕོན་ས་ལེ་ཨི་ཟུག་ཅོ་སེ། ད་ག་ཚུགས་པ་ལེབ་སོག་ཅི་འདུག་ག་འདུག་ཟེར་ཁ་པར་དྲིས་པ་སང་ན་ཏེ་ནེ་ངའི་ལ་ཟེར་ཨིན། ཏེ་ནེ་ང་ཏེ་ནེ་ཡུལ་ལ་ལམ་མེད་པའི་སྐལ་བ་དོ་ཡེ་དཀའ་ངལ་འདུག་བསམ་སེ་འདུག་པ་སང་ཏེ་ལམ་ཡང་ཏེ་ནེ་ད་ཁྲི་ཀ་ས་བང་ལྷ་མོ་རིག་ཆེད་འགྲོ་ས་མ་རག་ཙ་པིག་རི་ཡ་ཏེ་དག་ས་ཨི་ཀེ་མི་ཤིན་ནི་ཀམ་པེ་ཤ་རི་ཏེ་ད་ཅི་ཅི་ཟེར་ཏེ་དྲི་ལིང་ཅོ་ཅ་ཅི་མི་ཤིན་པོ་ཙ་པིག་ཞིག་འདུག། ཏེ་དོ་ཡང་དག་ས་ང་ལོན་ཁྱེར་ཆ་འགྲུབ་ཨིན་ལ་ཡ་ལེ། འགྲུབ་ཨིན་ལ་ལོན་བཏང་སེ་ཏེ་ནེ་ཁྲི་ཀ་ས་བི་སྙན་ལམ་ཚུགས་པ་འཕྲོ་བཅུག་ཅན། ཏེ་ནེ་ཀ་ན་ཙམ་ཞིག་འགྲུབ་སེ་འདུག་མི་ནུག་ཟེར་ཁན་པོ་ཏེ་ནེ་འཕྲོ་བཅུག་ཅན། དག་ས་ཨི་ཀ་ན་ས་དག་ལ་གྱེན་ན་ཏེ་འཕྲང་པོ་ད་མན་ཅིག་ཧ་ལམ་ད་ཅིག་ཙམ་ཞིག་གི་ཆེ་ཀི་ཨིན་ནོག། ད་དུ་འགྲུབ་ཅེས་ལ་མ་ཉི་མོ་འདུག་གོ་ཟེར་ན་ཏེ་ནེ་རིམ་པས་ལ་སྤོ་ལྷ་ལ་རིག་ཟིན་མོ་ཡ་དྲོད་པོ་ཆེ་ཟ་པོ་ཞིམ་ཞིམ་ཟེར་པ་སང་ན་ཡུ། ད་ངའི་བསམ་རན་ད་ཕི་དིན་ཕི་ཏོག་ཚག་པ་འགྲུབ་ཤ་བ་བསམ་བསམ་ཚོར་བ་ཡ་ལེ། མ་ཚར་ཆེ་མི་ཀྱག་ཅི་ཟེར་ན་བྲག་པ་སང་ན་ཁོ་བྲག་བཅག་གོ་ཟེར་ཡ་ལེ། བྲག་བཅག་གོ་ཏེ་ནེ་ཡུག་སོང་པ་སང་ན་ད་ཏེ་ཀེ་ན་ཡུ་རུ་ཅོ་ཆེ་མག་སབ་ཏུ་དུ་འདེ་ཞག་ཞག་ལྔ་དྲུག་ཅིག་སྔ་ན་ཏེ་ན་ཡོག་པོ་ན་ཞག་མ་བདུན་ནི་སྔ་ན་ནོག་ཡ་ལེ། ཏེ་ཏིམ་པི་རི་རི་སྐབས་ཏོ་མི་ཤིན་ཁྱེར་ཏང་ཅ་ན་ཡུག་ཤི་པི་ཡ་འདི་ཡོག་པོ་ན་ལམ་ཅོ་སི་ཁྱེར་ཡོད་ཡ་ལེ། ཏེ་ཀེ་ན་འདུག་ག། ཏེ་གྲོགས་པོ་ཞུ་ནེ་ཅི་ནོ་ཨ་རི་ཅ་ཚར་ཚར་ལ། ཏེ་ནེ་གྲོགས་པོ་ཞུ་ནེ་ལམ་ཅོ་སི་སྐབས་ཏོག་པོ་མི་ཤིན་ཚག་ཏེ་ཀེ་ན་ཁྱེར་ཅ་འདི་ཟེར་ཁྱེར་ཅ་ཏེ་ཚང་མ་ནེ་ཁྲི་ཀ་དར་སབ་ཁོ་རང་སྐྱོད་དེ་འདི་ཆུ་ལག་པ་གཡས་པ་ཕྱོགས་ལ་སྒྱུར་རེ། ཞག་མ་གསུམ་ཐལ་ཅིག་མ་སོང་བ་དུ་སྒྱུར་ཆེ་དུ་ཆེ་གསུམ། ཞག་མ་གསུམ་ཐལ་ཅིག་ཆ་ཆ་དེ་ལ་དུ་སྒྱུར་ཆེ་པ་ཆུ་སྒྱུར་པ་ལ། ཆུ་དེ་ནེ་པེ་མེ་ཡུར་གོ་རོ་པ་ཁོ་དག་ས་ཞུ་ན་བ་དང་དེ་བ་སོང་པ་ཁོང་འོ་བརྒྱལ་སྐྱོད་དེ་ནེ་ཡང་ཁྲི་ཀ་ས་བང་དེ་ནེ་ཙ་པིག་ཤིག་ངའི་རུ་ཀེས་པོ་ལའང་ཙ་པིག་ཐུགས་སྣང་རིག་སལ་འདུག་བར་རེ་ཡ་ལེ། ད་ང་དོ་ས་ལེ་མི་ནུག་གུ་ཟེར་ཁོང་སང་དེ་ནེ་ང་ཅག་ཏི་ག་ན་ཡོ་ལམ་པོ་ཅོ་སང་ས་མ་ཅག་ཨོར་ཕུ་ཆག་པ་ཡི་ཟུག་ཤིག་ཞུས་པ་ཅིག་ར་ང་ཀུ་ཤི་ཅོན་ཟེར་གུ་ཡ་ལེ། ཀུ་ཤི་ཅོན་ཟེར་ཅེས་པོ་ལའང་ཐུགས་རྗེ་ཆེ་ནོག་ཡ་ལེ། ང་བསམ་པའི་ནང་དེ་ནེ་གཞུང་སར་ཀ་རི་ཚེ་ཡང་ཅིག་ཐོག་ཤིག་ང་ཅག་ཡུག་ཤིག་ཟ་ཨ་ཟུག་ཤིག་ཟ་ཟེར་ས་ན་ཀུ་ཤི་ཅོན་བསྟན་ཟེར་ལྟ་ན་ཡང་མི་སག་ཙ་པིག་ཐད་པོ་རེ་ཆ་མོ་དོ་ཙོགས་ལ། དེ་ནེ་ཚང་མ་ཅ་དེ་ནོག་ཡ་ལེ། ཡིན་དོ་ཙོགས་ལ། ཁྲི་ཀ་དར་ས་བི་སྔན་མ་དེ་ཀ་ན་ཡོག་པོ་ན་ཁྱེར་ཏེ་ཡ་ཞག་ཧབ་ཏ་གཅིག་གཉིས་སྔ་ན། དག་ས་ཡི་ཀ་ན། ཨི་བྲག་པོ་ཅ་དེ་ནོག་ཨ་གོ་ན་ཡ་ལེ། ཨ་ཀ་ཇན་ཌ་སེར་པོ་འདུག་བ། ཇན་ཌ་སེར་པོ་ཡོད་དེ་ནོག་དཀར་པོ་ཡོད་དེ་ལ་ཕར་ན་ཅ་དེ་ནོག་ཡ་དུ་ཟླ་བ་གཅིག་ཐ་ཙམ་སོང་སེ་འགྲོ་ཤད། ད་དེ་རིང་འདི་ན་ཁོར་པོ། ད་ཙ་པིག་ཤིག་མི་ནུག་མི་ནུག་ཡ་དུ་ལ་ཞག་མ། ཕི་ཏོག་ཚག་པ་ཚར་ཆ་ནོག་ཚར་ཆ་མི་ནོག་དུ་ལ་ཞག་མ། བཞི། ང་ཐལ་ཙམ་ཆ་བོ་བསམ་བསམ་ཞིག་ཚོར་ལག་བག་ཧེ་ལེ། མགྱོགས་པ་ཅོ་ན་དོ། མེད་ན། ཡང་ཞག་མ། བདུན་བརྒྱད་དང་ཆ་ཁྲིད་ཅེ་ནོག་ཡ་ལེ། དེ་ནས་ད་དེ་ཡིན་ན་ཞག་མ་ང་གསུམ་བཞི་སོང་ཡ་ལེ། ཡ་དེ་རིང་ན་མ་སླེབས་པ་དེ་ལམ་ཆོས་སེ་ག་ལེ། སྔ་ན་དེ་ཡོག་པོ་ན་ལམ་པོ་ཅེམ་པི་རེ་ཅོས་ཁྱེར་རེ་པིན། དེ་ནས་ག་ན་ཆུ་རྒྱུ་རེ་ནོག། ཏོ་སོང་པ་སང་དག་ས་ཡི་གེ་ལམ་པོ་སླེབས་སེ་ནོག་དེ་གེ། དེ་གེ་ད་ས་བེ་ཡི་གེ་ན་གོད་གོད་གོད་ཤ་བ་ཤ་བ་ཡ་ལེ། དེ་ནས་ཚང་མ་ཇ་ཅོན་གྱི་ནོག་ཡ་ལེ། ད་དུ་ག་ན་ཡི་གེ་ན་ཅོན་ནོག་ཡ་ལེ། དེ་ནས་ངེད་ཅག་བི་ཌིའོ་གཟིགས་མཁན་ཚང་མ་ལ། དེ་ངས་བརྙན་ཐུང་པོ་ཞིག་ཤེར་ལ་ཐུགས་རྗེ་ཆེ། བཀྲ་ཤིས་བདེ་ལེགས། སབ་སི་ཀ་རབ་མཛད་ཤེར་མཛད་དེ་ཞུ་བ་ཕུལ་ལེད། བི་ཌིའོ་ཅི་ཡ་ཅོ་སེ་ཟེར་ན་ང་ཅག་དུ་དེ་ན་མ་ན་ཡུལ་ས་ཆ་ཐག་རིང་ཞིག་ཡུལ་ཅིག་དཔོན་པོ་ཅིག་གཟིགས་མཁན་ནང་མ་སྐྱོད། དེ་ནས་རྒྱ་ལམ་མེད་ཚེ་ཡུལ་ཅིག་ཡོད་པ་སང་ང་དེ་བི་ཌིའོ་བརྙན་ཐུང་པོ་ངེད་ཅག་གཟིགས་འབུལ་ལ་ཕུལ་ལེད། ལ་དྭགས་སི་དཔོན་པོའི་སྙན་ལམ་ཚུགས་པ་འཕྲོད་དེ་འགྲོ། དེ་ནས་དེ་ག་ན་དེ་ནས་པ་ཙ་པིག་པ་ད་ཆ་ཚང་ནོག་ཡ་ལེ། ཅེ་པ་ད་ཆ་ཚང་ཡུལ་ཡུལ་པོ་ལང་ཡར་རྒྱས་མི་ནུག། ད་དེ་ལམ་སང་དར་ཁོལ་ཅིག་སལ་གོ་སོག་འདུག་ནང་ད་འདུག་ཅན་ཅ་མི་ནུག་ཀུ་ཅོ་བཏང་འདུག། དེ་ནས་འདི་ཕྲུ་གུ་ཀུན་ངུ་རུག། འདི་ཕྲུ་གུ་ཀུན་ཀ་ཙ་པི་པི་བཏང་གོ་སོག་ཟེར་མི་ཟེར་ར་བསམ་སེ་ང་བི་ཌིའོ་ཅོ་ཆ་མག་སད་པོ་ཏོ་ཡིན་ཡ་ལེ། དེ་ནས་ཅི་བ་པི་པི་བཏང་གོ་འདུག་ཟེར་ན་ད་འདི་ཟ་ཁ་ར་བ་རོ་བེ་འདི་ལམ་ར་བ་རོ་བེ་སྒྲུབ་ཡིན་ཙང་ད་འདི་གེ་དར་ཁོལ་བཏང་ཆ་ལ་ང་ཅག་དེ་གཞུང་སེར་ཀ་ལ་རུ་ཁེ་ཏེའོ་ཡིན་ངེ་ཆོག་ན་ང་ཡུ་ཊུབ་པ་བཀྲ་ཤིས་འཛིན་ཆོག་ན་དེ་ནི་ག་ན་ག་རེ་ཡུལ་ལ་ལམ་མེད་ཚིག་དར་ཁོལ་མེད་ཚིག་མ་ན་མེད་ཀྱག། ད་ང་ཞང་དར་ཁོལ་ཅིག་སལ་ན་བཀའ་དྲིན་ཆེ་ཉམ་པོ་ཉམ་པོ་ཞུས་ཏང་ཡ་ལེ། དག་ས་ཡི་གེ་ན་ཡི་ཚང་མ་ཅོན་ནི་ནོག་ཡ་ལེ། ཡི་བྲག་སག་ཆགས་སེ་ནོག་ཡ་ལེ། མ་ན་གོ་ན་ཆགས་སེ་ནོག་ཡ་ལེ། དེ་ནི་གཟིགས་ད་ང་ན་གོང་སྐྱག་ཆེ་ཡག་ཡག་ཉི་ཞ་དང་པ་མ་མཐོང་མི་འདུག་དར་ལྕོག་པོ་འདི་ན་ལངས་སུ་དུ་གྱེན་ན་ཡ། དེ་ནི་ཟ་ཅིག་མི་ནི་མི་ཞུ། དེ་ནས་བི་ཌིའོ་གཟིགས་མཁན་ཚང་མ་ལ་ཐུགས་རྗེ་ཆེ། ཡ་དེ་ནས་ཁྲི་ཀ་ད་གཉིས་ཀའང་ཐུགས་རྗེ་ཆེ་ཞུ་ཡ་ཉམ་པོ་ཉམ་པོ་ལེ། དེ་ནས་ཁ་ཚེ་རྒྱ་ལམ་ས་ཚང་སེ་དཔོན་པོ་ཨེག་སེན་སབ་སོས་པི་དེ་ནས་དེ་ན་ཕྱག་ལས་ཟེར་ལ་སྐུང་སེ་ཕྱག་ལས་ཟེར་མཁན་ཚང་མ་ཐུགས་རྗེ་ཆེ་ཚང་མ་ལ། ཨོ་ཇུ་ལེ། Good morning. सत श्री अकाल, सलाम अलैकुम। अभी ये मशीन बनाने के लिए ऊपर जा रहा है। ओ जुले। गणेश साहब, राम राम। राम राम जुले। मैं यहाँ तक आया भाई। ओ, बहुत अच्छा काम कर दिया अभी। ओ, बहुत अच्छा कर दिया, जू जू। बा, जू जू, बहुत। हाँ, हाँ, हाँ। इनाम देगा, देगा। इनाम छोटा मोटा मिलेगा भाई, मेरे तरफ से तो। ये क्या मिल सकता है? बहुत बहुत शुक्रिया, बहुत अच्छा काम किया। हाँ, गणेश साहब, ये हमारा ऑपरेटर है। ये पहले भी था, ये, सॉरी, सॉरी। ये ओमांग में रास्ता बने तो सर्टिफिकेट टाइम पर यही गणेश था। ओ, ये था, इसके लिए मैं शुक्रगुजार करता हूँ, इसको मैं सेवा करता हूँ। Okay, thank you. ཡ་ཇུ་ལེ། ये देखो भाई। बैठना है, बैठना है, जाना नहीं है, मैं बैठना है, इधर बैठना है। ཡ་ཇུ་ལེ། ये हमारा ऑपरेटर है, ड्रिलिंग करने वाला। अभी देखो। राम राम सर, तबीयत ठीक है? Good, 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 शाबाश, शाबाश, वेरी गुड। हाथ मिलाओ यार, बहुत अच्छा काम कर रहे हैं आज। मैं खुश हूँ यार, बहुत अच्छा। ये है हमारा ड्रिलिंग करने वाला मशीन, चलने वाला है। अभी यहाँ तक पहुँचा, यहाँ काम कर रहा है अभी देखो।